ສະຫວັດດີ ສະບາຍດີເນາະທຸກຄົນ. ອັນນີ້ພົບກັບຊ່ອງບ່າວຈິງອິນດີເນາະທຸກຄົນ. ເປີດຊ່ອງໃໝ່ ຊິໄດ້ກໍຝາກທຸກຄົນກົດຕິດຕາມ ກົດໃຫ້ກຳລັງໃຈບ່າວຈິງແດ່ເດີ. ເອົາ ຄລິບນີ້ຊິມາເລົ່າເລື່ອງເນາະທຸກຄົນ ເລົ່າເລື່ອງຕອນບ່າວຈິງມາໄທແລກໆເນາະທຸກຄົນ. ບ່າວຈິງກໍອອກຮຽນທຸກຄົນ ຫຼັງຈາກຮຽນຈົບ ປ.5 ເນາະທຸກຄົນ. ຮຽນຈົບ ປ.5 ກໍຕັດສິນໃຈອອກເນາະທຸກຄົນ ດ້ວຍວ່າຄອບຄົວທີ່ຍາກຈົນນະ ກໍເລີຍອອກ ຕັດສິນໃຈອອກ ກໍເລີຍໄປຖາມໝູ່ ໝູ່ທີ່ເຄີຍມາໄທນະທຸກຄົນ. ເຫັນເຂົາເມືອເຂົາກໍໄດ້ດີນະ ທຸກຄົນກໍໄດ້ດີ ໃຜເມືອກໍວ່າຄືຈັ່ງຫຼໍ່ ຈັ່ງໄດ້ດີນະ. ຂ້ອຍກໍເລີຍໄປຖາມເຂົາວ່າ ຈັ່ງໃດເອີຍ ວ່າໂຕຄືໄດ້ດີໄດ້ຫຍັງ ວ່າການໄປຢູ່ເມືອງໄທວ່າຈັ່ງໃດ. ໝູ່ກໍວ່າ ຕອບມາວ່າດີ ຫາເງິນກໍດີ ອີ່ຫຍັງກໍດີເບິດທຸກຢ່າງວ່າ ຄັນມຶງໄປມຶງກໍຊິດີແຫຼະ ບອກ. ຂ້ອຍກໍຕັດສິນໃຈເນາະທຸກຄົນ ຕັດສິນໃຈເກັບເງິນເນາະ ເກັບເງິນຢືມ ໄປຂໍເງິນແມ່ ແລະ ຢືມເງິນແມ່ 5,000 ບາດ ຊິໄປຫາເງິນຢູ່ໄທນະ. ກໍເລີຍຫາງານທຸກຄົນ ໂທຫາໝູ່ ໂທຫາໝູ່ຫຼາຍໆຄົນວ່າມີງານ ເຂົາວ່າມາໂລດ ເຂົາວ່າ. ກໍເລີຍຕັດສິນໃຈເດີນທາງທຸກຄົນ ໄປອອກໄປນັ່ງຖ້າລົດເຂົາໄປສົ່ງເນາະ ຢູ່ຊາຍແດນປະມານ 200 ກໍຈ້ຳບັດສະປອດ ຂ້າມໄປຝັ່ງໄທ ຝັ່ງໄທ 300 ເນາະ ຝັ່ງລາວ 100 200 ຝັ່ງລາວ ຂ້າມໄປເຂັມມະລາດ ກໍເລີຍໄປຕໍ່ລົດຂຶ້ນໝໍຊິດເນາະ 700 ບາດ ປະມານນັ້ນແຫຼະທຸກຄົນ. ກໍເລີຍໄປກະດົນ ຂຶ້ນຮອດໝໍຊິດ ພໍຮອດໝໍຊິດກໍບໍ່ຈັກຫຼາຍທຸກຄົນ ຈັກຊິໄປໃສ ຮອດເມືອງມັນລົດມັນຫຼາຍເນາະ ບໍ່ຈັກຫຼາຍ ກໍເລີຍວ່າ ໂອ້ ຕັດສິນໃຈໂທຫາໝູ່ ເວລາຕື່ນ ເພາະມັນຮອດແຕ່ຕີ 4 ເນາະທຸກຄົນ ໂທໝູ່ສີ່ຫ້າສາຍກໍບໍ່ຢາກຮັບ. ຂ້ອຍກໍຍ່າງຫຼິ້ນແຖວນັ້ນທຸກຄົນ ກໍຊ່າງມັນແຈ້ງນະ ຈັ່ງໂທຫາໝູ່ ຈັ່ງຮັບໝູ່ວ່ານີ້ຢູ່ນີ້ຢູ່ນີ້ ຈັ່ງໄປເນາະ. ໄປກໍ ໂຫ ມັນບໍ່ແມ່ນຄືຢູ່ບ້ານເນາະທຸກຄົນ ມາໃຊ້ຊີວິດເມືອງກຸງນີ້ ເຈົ້າໄປເຮັດງານກໍບໍ່ມີເງິນກິນເຂົ້າເດ້ທຸກຄົນ ທີ່ການທີ່ມາໃຊ້ຊີວິດຢູ່ເມືອງກຸງ. ແຕ່ວ່າຊີວິດບ່າວຈິງນີ້ເຈີບັນຫາມາກມາຍເລີຍທຸກຄົນ ຄອບຄົວກໍທຸກຍາກເນາະ ບໍ່ພໍມີພໍຢູ່ພໍກິນເນາະທຸກຄົນ ຫາເຊົ້າຫາພໍໄດ້ກິນແຫຼະທຸກຄົນ. ຄອບຄົວບ່າວຈິງກະ ທີ່ໄດ້ກໍ ຫຼັງຈາກເຮັດງານໄດ້ທິດໜຶ່ງເນາະທຸກຄົນ ໄປສະໝັກຊ່າງນະ ເປັນຊ່າງເຂົ້າອູ່ລົດ ເປັນຊ່າງສີນີ້ແຫຼະ. ໂອ້ຍ ມັນຖາມຜູ້ໃດ ຜູ້ໃດກໍບໍ່ຢາກບອກທຸກຄົນ ເພາະວ່າເຂົາກໍຫວງວິຊາເຂົາເນາະ. ບ່າວຈິງກໍ ໂອ້ຍ ອົດໃຈເດ້ທຸກຄົນ ຕອນນັ້ນບໍ່ຈັກຫຼາຍເນາະ ຈັ່ງໃດເດ້ຊີວິດ ຈັ່ງໃດເດ້ຊີວິດຢູ່. ຈິງກໍຕັດສິນໃຈເລີຍທຸກຄົນ ອົດທົນ ອົດທົນເນາະ ໃຜຊິໃຊ້ເຮົາຫຍັງເຮົາກໍໄປເນາະ ຄວາມອົດທົນ. ຫຼັງຈາກນັ້ນກະ ບ່າວຈິງກະຄ່ອຍໆ ຄ່ອຍໆເຮັດໄປທຸກຄົນ ເຮັດໄດ້ປະມານທິດໜຶ່ງ ບ່າວຈິງກໍອອກເນາະທຸກຄົນ ໄປງານໃໝ່ ເພາະວ່າບໍ່ມີໃຜບອກເນາະ. ຈັ່ງໃດກໍຂໍທຸກຄົນ ຜູ້ໃດທີ່ເຂົ້າມາຊົມຄລິບນີ້ ຂໍຂອບຄຸນນະ ລໍທີ່ຊົມ.